ମହାଶିବରାତ୍ରି ଆଜିଠାରୁ ଆରମ୍ଭ। ତ ସର୍ବପ୍ରଥମେ ଇ ବିଶ୍ୱ ବ୍ରହ୍ମାଣ୍ଡରେ ଶିବରାତ୍ରି କିଏ ପାଳନ କରିଥିଲେ? କରିଥିଲେ। ସେ କଥା ଯଦି ଏ ସଭା ମଧ୍ୟରେ ବୁଝେଇ କରି କହବ ବୋଇଲେ ସମସ୍ତେ ଖୁସି ହେବେ। ଆଜି ହଉଛି ଶିବରାତ୍ରି। ଶିବରାତ୍ରି। ସୁଜ୍ଞଜନେ ଦେଇ କରି ମନ, ଶିବରାତ୍ରି କଥା ଆଜ୍ଞା କର ହୋ ଶ୍ରବଣ। ସମୁଦ୍ର ମନ୍ଥନ କାଳେ ଦେବଙ୍କର ଦେବ, ଗରଳ ପାନ କଲେ ଶୁଣ ସୁଜ୍ଞଜନ। ମାଇ ଗୋ। ହଁ ବାବୁ। ସେ ସତ୍ୟ ଯୁଗରେ ସମୁଦ୍ର ମନ୍ଥନ କାଳରେ ସମସ୍ତେ ଭଲ ଭଲ ଜିନିଷକେ ନେଇଗଲେ। ହଁ, ହଁ। ହେଲେ ଦେବଙ୍କର ଦେବ ମହାଦେବଙ୍କୁ ବିଷ ଦେଇଦେଲେ ସଖା। ଆଚ୍ଛା, ଆଚ୍ଛା। ବିଷର ଅର୍ଥ କାଣା? ମରବାରଟା। ଓହୋ। ବିଷ ଯେନ୍ ପିଇଲେ ନାଇଁ ବଚନ୍ ସଖା, ମରି ଯାଏସି। ମୁଇଁ ତ ଚାର୍ ଥର ବିଷ ପିଇ କରି ଜିଇଛେ ହୋ ଆରୁ। ଆହା, ବିଷ ପାନ କରି ପ୍ରଭୁ ଭୂମିରେ ଲୋଟିଲେ, ମୂର୍ଚ୍ଛା ହୋଇ ଦେବ ଦେବ ଭୂମିରେ ଲୋଟିଲେ। ଦେବ ଦେବ ଭୂମିରେ ଲୋଟିଲେ। ଆଦେଶ ଶିରୋଧାର୍ଯ୍ୟ। ସମୁଦ୍ର ମନ୍ଥନରୁ ଯେନ୍ ବିଷ ବାହାରିଥିଲା, ମହାଦେବ ପିଇକରି ମୂର୍ଚ୍ଛାଗତ ହେଇକରି ଭୂମିରେ ପଡ଼ିଛନ୍। ହଁ, ହଁ। ତ ସେଇ ସମୟରେ କାଣା ହେଲା? ତ ଭଗବାନ ଶ୍ୱେତ କଣ୍ଠରୁ ହେଇଗଲେ ନୀଳକଣ୍ଠ ଗୋ। ବୋଇଲେ ତାଙ୍କର ଅର୍ଦ୍ଧ କଣ୍ଠରେ ସେ ବିଷଟାକେ ରଖି ଦେଇଥିଲେ। ହଁ, ଶ୍ୱେତ ମାନେ ଧଳା କଣ୍ଠ ଥିଲା। ହଁ। ହେଲେ ଯେତେବେଳେ ବିଷ ପାନ କରିଦେଲେ ମହାଦେବ। ଶ୍ୱେତ କଣ୍ଠରୁ ନୀଳକଣ୍ଠ ହେଇଗଲେ। ନୀଳକଣ୍ଠରେ ଶ୍ୱେତ କଣ୍ଠ। ଆଉ ଯେତେବେଳେ ତାଙ୍କୁ ମୂର୍ଚ୍ଛା ପଡ଼ିଗଲେ, ଆଚ୍ଛା, ଆଚ୍ଛା। ଭୂମିରେ ଲୋଟିକରି ପଡ଼ି ଯାଇଛନ୍। ତ ଦେବଙ୍କର ଦେବ ମହାଦେବ ଏତେ ଏତେ ଗଳର ବିଷ ପିଇବାର ଗୋଟେ ସାଧା କଥା କେ ସଖା। ତ ଭଗବାନ ଯେତେବେଳେ ମୂର୍ଚ୍ଛାରେ ପଡ଼ିଗଲେ, ହଁ। ଆହା, 33 କୋଟି ଦେବତା ଚନ୍ଦ୍ରକୁ ଆଣିଣ, ଶିବଙ୍କର ଶିରେ ଦେଖ କଲେ ଯେ ସ୍ଥାପନ। ତହିଁ ଗଙ୍ଗା ଜଳରେ ଯେ ତହିଁ ଛିଞ୍ଚି ଦେଲେ, ଶିବଙ୍କର ମୂର୍ଚ୍ଛା ତହିଁ ନ ଆସିଲେ। ମାଇ ଗୋ। ହଁ ବାବୁ। 33 କୋଟି ଦେବତା ଆସିକରି ଚନ୍ଦ୍ରକୁ ଆଣିକରି ଶିବଙ୍କର ଶିରରେ ରଖିଥିଲେ। ଚନ୍ଦ୍ରକେ କାଏଁ ହେଲା ଯେ ରଖିଥିଲେ? ସେହି ବିଷ ଜ୍ୱାଳାରୁ ରକ୍ଷା କରବା ଲାଗି। ବୋଇଲେ ଚନ୍ଦ୍ର ଗୁଟେ ହଉଛେ ଥଣ୍ଡା ଲୋକ। ହଁ, ହଁ, ଥଣ୍ଡା ଲୋକ। ଶିବଙ୍କର ମୁଣ୍ଡ ତ ବିଷ ଖାଇକରି ଗରମ ହେଇଯାଇଛେ। ହଁ, ହଁ। ଚନ୍ଦ୍ରକେ ରଖିଲେ ଭେଲ ଶିବଙ୍କର ନଶା ଭାଗବା। ହଁ, ହଁ। ତ ଗଙ୍ଗା ଜଳ ମଧ୍ୟ ରଖିକରି କେନ୍। ହଁ, ହଁ। ତ ସେଟା ରଖଲା ପରେ ବି ଗୋ ମାଇ, ଶିବଙ୍କର ଚେତା ନାଇଁ ଫିରଲା। ଆଚ୍ଛା, ଆଚ୍ଛା, ଆଚ୍ଛା। ତ କାଣା କରିଥିଲେ ସଖା? କାଣା କରିଥିଲେ? ଆଗୋ ସେହି ଦିନ ଶିବରାତ୍ରି ସମସ୍ତେ ମାନିଲେ, ଶିବରାତ୍ରି ଉପଫଳ ସେହି ଯେ ପାଇଲେ। ଦେବଙ୍କର ଦେବ ଚେତାରୁ ଯେ ଫେରିଲେ, ଫେରି କରି ପ୍ରଭୁ ଦେଖ ବର ଯାଚି ଦେଲେ। ତ ଯେତେବେଲେ ସେହି ଦିନ ଶିବରାତ୍ରି ମାନିଛନ୍ 33 କୋଟି ଦେବାଦେବୀ, ଶିବରାତ୍ରି ବେଲେ ସେଦିନ ଉଜାଗର ରହିଥିଲେ ଭଗବାନଙ୍କର। ହଁ, ହଁ। ଦିଆ ଜଲେଇ କରି ଯେତେବେଲେ ଉଜାଗର ରହିଛନ୍। ହଁ। ଦେବଙ୍କର ଦେବ ମହାଦେବଙ୍କର ସେହି ଦିନ ଚେତା ଫେରିଥିଲା। ତ ଫେରଲା ପରେ ଭଗବାନ କାଁ ବୋଲିକରି ବରଦାନ ଦେଲେ, ଆଜିଠାରୁ ଯିଏ ବି ଶିବରାତ୍ରି ମାନବ, ଯେକୌଣସି ମନସ୍କାମନା ପୂର୍ଣ୍ଣ ହେବା ବୋଇଲେ। ବୋଇଲେ ଆଜି ସବୁ 33 କୋଟି ଦେବତା ମୋର ଲାଗି ଗୋଟେ ରାତି ଜଗିଥିଲେ। ହଁ ଗୋ ମାଇ। ଆଜି ରାତିଟା ହେଲା ଶିବରାତ୍ରି ବୋଲିକରି ମାନାଯାଏ। ଅକର୍ମେ କର୍ମଦାୟକ ହେଲେ ସେହି ଦେବ ଦେବ ମହାଦେବ। ସେଥିଲାଗି ଗୋ ମାଇ, ଯଦି କାହାକୁ ସନ୍ତାନ ପ୍ରାପ୍ତି ଲାଗି ଯଦି ଦରକାର, ଆଚ୍ଛା। ପ୍ରଥମରେ ଶିବ ମନ୍ଦିର ଯାଏସ, ବାକି ଜାଗା ପଛେ ନାଇଁ ଗେସ। ଆମର ବାର ଦୁସରା କେ ଯାଏସ। ତ ପ୍ରଥମରେ ମାନିଥିଲେ 33 କୋଟି ଦେବାଦେବୀ ସେହି ଶିବରାତ୍ରି। ମର୍ତ୍ତ୍ୟମଣ୍ଡଳରେ କିଏ ମାନିଥିଲେ ଜାଣିଛ? କିଏ ମାନିଥିଲେ ଗୋ ପିଲା? ଆହା, ଆହା, ଶାର୍ଦ୍ଦୂଳ ଶବର ନାମେ କଜେ ଶବର, ଭୂମି ନିତ୍ୟ କାମ କରେ ମୃଗ ବିଚାର। ମୃଗ ମାରିବା ବିଚାର ସେହି ଯେ କରଇ, ସେହି ରୂପେ କୁଟୁମ୍ବ ଯେ ପାଲୁଥାଇ। କାଣା ବୋଇଲେ? ତ ଶାର୍ଦ୍ଦୂଳ ଶବର ବୋଲି ଗୋଟେ ଶବର ଥିଲେ। ଆଚ୍ଛା, ଆଚ୍ଛା। ସେମାନେ ମର୍ତ୍ତ୍ୟମଣ୍ଡଳରେ ରହିକରି, ହଁ, ଯେତେବେଲେ ନିଜର ପରିବାର ପୋଷବାର ଲାଗି ଯେତେ ମୃଗ ମାରୁଥିଲେ ସଖା, ଶିକାର ମାରବା ପାଇଁ ଯାଇଛନ୍। ତାର ମାଂସକେ ଆନିକରି ବିକ୍ରି କରୁଥିଲେ। ହଁ। ଆଉ ସେମାନେ ତାଙ୍କର ପରିବାରଟାକେ ପୋଷୁଥିଲେ। ପୋଷୁଥିଲେ। ତ ଯେଉଁ ଦିନ ଶିବରାତ୍ରିଟା ହେଇଛେ, ସେହି ଦିନ ମୃଗୟା କରବା ଲାଗି ଯାଇଛେ ସଖା। ଯଦି ଦୁଷ୍ଟ ଲୋକ ପାପ କର୍ମ କିଛି ନି ଜାନେ ଆଜ୍ଞା, ମାଂସ ଖାଇକରି ମଧ୍ୟ ମନ୍ଦିର ଭିତରକେ ବି ପଲେଇ ଯିବା। ଦୁଷ୍ଟ ଲୋକର ଗୁଣ ହେଲା ସେଟା। ତ ଆହା, ସେହି ଦିନ ଶାର୍ଦ୍ଦୂଳ ଯେ ମୃଗୟା ନିମନ୍ତେ ଘୋର ଅରଣ୍ୟରେ ଗଲେ ଶୁଣ ସାଧୁ ସନ୍ତେ। ମୃଗୟାରେ ଯାଇ ଦେଖ ମୃଗ ନ ପାରିଲା, ରାତ୍ର ହେବାକୁ ଦେଖ ସମୟ ଆସିଲା। ମାଇ ଗୋ। ହଁ ବାବୁ। ତ ସେହି ଶିବରାତ୍ରି ଦିନ ଯେତେବେଳେ ଶାର୍ଦ୍ଦୂଳ ଶବର, ହଁ, ମୃଗୟା ନିମନ୍ତେ ଯେତେବେଳେ ଘୋର ଅରଣ୍ୟକେ ଯାଇଛି, ଆଚ୍ଛା, ଆଚ୍ଛା। ଅଳ୍ପ ସମୟ ରହିଗଲା, ସନ୍ଧ୍ୟା ହେବାକେ ଗଲା। ସନ୍ଧ୍ୟା ହେଇଗଲା, ମୁରୁଗୁଣି ଶିକାରଟା ନାଇଁ ମିଲୁଛି। ନାଇଁ ମିଲି। ଶବରକୁ। ତ କାଣା ଭାବଲି? କାଣା ଭାବଲେ? ଆହା, ଘୋର ରାତି ହେଇଗଲା ତହିଁ ସୁଜ୍ଞଜନ, କାହିଁ ନ ପାଇଲା ମୃଗଟି ପୁଣ। ଏକ ବୃକ୍ଷ ତଳେ ଯାଇ ବିଶ୍ରାମ ଯେ ନେଲା, ଦୂରୁ ଏକ ବ୍ୟାଘ୍ରଟିଏ ଦେଖାଏ ପାଇଲା। ତ ଦିନ ଯାକୁ ମୃଗ ମାରବା ଲାଗି ସଖା, ଆଚ୍ଛା, ଘୋର ଅରଣ୍ୟରେ ବୁଲିଛି ସେହି ଶାର୍ଦ୍ଦୂଳ ଶବର। ଶବର। ହାଲିଆ ଲାଗି ଯାଉଛି। ଇଆଡ଼େ ଦିହେଁ ସବୁ ଝାଲ ବୋହି ଯାକ ବୋହିଛି। ମୁରୁଗୁଣି ନି ମିଲଲେ। ତ ଯେତେବେଳେ ଗଛ ଗୁଟକର ତଲେ ବସି ଯାଇଛି, ହାଲିଆ ହେଇକରି କିଛି ସମୟ ଗଲା ପରେ ସଖା ଗୋଟେ ବାଘଟେ ଦେଖା ପାଇଲା। ଶାର୍ଦ୍ଦୂଳ ଶବର। ହଁ, ହଁ। ଭାବିଲା ଆଜି ମରଣ ହେଲେ ବୋ ମୋହର, ଆଜି ବାଘ ହାବୁଡ଼ାରେ ପଡ଼ିଛି ଆଗର। ତାହା ଭାବି ସେ ଶବର ବୃକ୍ଷେ ଚଢ଼ିଗଲା, ସେଇ ବୃକ୍ଷ ନାମ ଏବେ କହୁଅଛି ଭଲା। ଯଦି ମୁଇଁ ଧାଇଁ ଯିମି, ହଁ। ବାଘ ମତେ କୁଦା ଲାବାକେ ଟାଇମ ନାଇଁ ଲାଗେ। ବୋଇଲେ ବାଘଟା ମତେ ଖାଇଦେବା। ଦୁଇ ଝାମ୍ପ ଯଦି ମାରିଦେବା ବୋଇଲେ ମତେ ପହୁଞ୍ଚେଇ ଦେବାର ଖାଇଦେବା ବୋଇଲେ। ଆଚ୍ଛା। ଆଜି ମୁଇଁ ନିଶ୍ଚୟ ମରମି ନା ଏନ୍ତା ଲାଗୁଛେ। ତ ସେହି ଶବର କାଣା କଲେ? କାଣା କଲେ? ଶାର୍ଦ୍ଦୂଳ ଶବର ଗୋଟେ ବୃକ୍ଷକେ ଚଢ଼ି ଗଲେ ଗୋ ମାଇ। ଆଚ୍ଛା, ଆଚ୍ଛା। ତ ଯେତେବେଲେ ବୃକ୍ଷରେ ଚଢ଼ି ଯାଇଛନ୍, ଆହା, ଉପରେ ଥାଇ ବୋଲାଇ ବ୍ୟାଘ୍ର ଯେ ଆସୁଛି, ଆଜି ନିଜ ମୋର କର ମରିବି ବୋଲୁଛି। ଦେଖ ଦେଖ ବ୍ୟାଘ୍ର ଆସି ବୃକ୍ଷରେ ବସିଲା, ବୃକ୍ଷ ତଳେ ଯାଇ ମାଇ ସେ ଯେ ବସିଲା। କାଣା? ମାଇ ଗୋ। ହଁ। ତ ବୃକ୍ଷ ତଲେ ଯାଇକରି ସେଇ ବାଘ ମଧ୍ୟ ବସିଗଲା। ଆଚ୍ଛା, ଆଚ୍ଛା। କେତେବେଲକେ ନା କେତେବେଲକେ ତ ଉତରିବୁ। ହଁ। ବୋଇଲେ ମୁଇଁ ତତେ ନିଶ୍ଚିନ୍ତ ଭାବରେ ଖାଇବି। ମୁଇଁ ତତେ ଆଜ ଖାଇମି, ଏକା ଖାଇମି ବୋଲିକରି ସେ ବାଘଟା ଯେତେବେଲେ ତଲେ ବସିଛେ ଗୋ ମାଇ। ହଁ, ହଁ। ଆହା, ଉପରେ ଥାଇ ବୋଲାଇ ମନେ ବିଚାର, ଆହା। କେମନ୍ତ ପ୍ରକାରେ ଆଜି ବଞ୍ଚିବଇ ମୁଇଁ। ବାଘର ଆଜି ମତେ ଆଜି ଖାଇବ। ଆହା। ମୋର ପରିବାର ଆଜି ଉପହାସ ହେବ। ଆହା। ମାଇ ଗୋ। ହଁ ବାବୁ। ମନେ ମନେ ବିଚାର କରୁଛେ, ମୁଇଁ ତ ବାଘ ହାତେ ମୁଇଁ ମରିଯିମି। ବାଘର ହାବୁଡ଼ରେ ମୁଇଁ ପଡ଼ି ସାରିଲି। ହେଲେ ମୋର୍ ପରିବାର ବି ସିଆଡ଼ୁ ଉପବାସରେ ଥିବେ। କିଛି ନାଇଁ ନ 2 ଦିନ ହେଲା ବୋଇଲେ। ଆଚ୍ଛା। ଆଉ ଯେତେବେଲେ ରୋଦନ କରୁଛନ୍, ଆହା, ଏହି ସମୟରେ ଆଜ୍ଞା ଏକ ଯେ ପ୍ରହର, ରାତି ବିତିଗଲା ତାହିଁ ଶୁଣ ସନ୍ଥନର। ହାଲିଆ ହୋଇଥିବାରୁ ଆଖି ଲାଗଇ, କେମନ୍ତ ପ୍ରକାର ମୁହିଁ କରିବି ବୋଲଇ। ମାଇ ଗୋ, ହାଲିଆ ହେଇକରି ଯେତେବେଲେ ବୁଲିଛି, ଗଛ ଉପରେ ଥିଲେ ମଧ୍ୟ ତାର ଆଁଖ ଲାଗବା ଲାଗି ଲାଗଲା ସଖା। ତ ଝୁମରିବାକେ ଯେତେବେଲେ ଲାଗଲା, ଆଚ୍ଛା, ଆଚ୍ଛା। ତ ସେମାନେ ଭାବଲେ, ଯଦି ମୋର ଆଁଖଟା ଲାଗିଯିବା, ଗଛରୁ ତଲେ ପଡ଼ିଯିମି, ବାଘଟା ବାଘ ମତେ ଖାଇଦେବା ବୋଇଲେ। ଆର୍ ସେମାନେ କାଣା ବୁଦ୍ଧି ବିଚାର ଲଗାଲେ ଗୋ? କାଣା ବୁଦ୍ଧି ବିଚାର କଲେ? ଆହା, ସେହି ବୃକ୍ଷ ନାମ ଆଜ୍ଞା କହୁଅଛି ଶୁଣ, ତାହା ଥିଲା ସେ ବେଲ ଗଛ ପୁଣ। ଏକ ଏକ କରି ଆଜ୍ଞା ପତ୍ରକୁ ଛିଣ୍ଡାଇ, ବୃକ୍ଷ ତଲେ ଗଣି ଗଣି ପକାଇଲା ଅହିଁ। ତ ମାଇ ଗୋ, ହଁ, ହଁ। ମୋର୍ ଝୁମରା ବି ନିଜେ ପଡ଼ିଯିବା ବୋଇଲେ। ହଁ। ଆର୍ ମୁଇଁ ନାଇଁ ଶୁଏଁ, ଗୁଟେ ପତର ଗୁଟେ ଯଦି ତୁଲୁଥିମି ବେଲେ ମୁଇଁ ଖେଲି ଖେଲି ମତେ ନିଦ୍ରା ଆଉ ନାଇଁ ଆସେନ ବୋଇଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଉ ଯେତେବେଲେ ପତର ଗୁଟେ ଗୁଟେ ଛିଡୁଛନ୍, ହଁ। ସେହି ସମୟରେ ଆକାଶ ଜଳ ବହିଲା, ଅଳ୍ପ ଅଳ୍ପ ପାଣି ତହିଁରେ ଲାଗିଥିଲା। ଏକ ବତାସ ଯୋଗରେ ପତ୍ର ଉଡ଼ିଗଲା, ତଳେ ଶିବଲିଙ୍ଗ ଗୋଟାଏ ଯେ ଥିଲା। ତ ସଖା, ସେହି ବେଲ ଗଛ ତଲେ ଗୁଟେ ଶିବଲିଙ୍ଗଟା ଅଛି। ଶିବଲିଙ୍ଗ ଶୁଖା ପତ୍ରରେ ଦାବି ହେଇଥିବାରୁ ନି ଦିଶା ଦଉଥିଲା। ହେଲେ ଯେତେବେଲେ ବର୍ଷା ଟିକେ ଟିକେ ପଡ଼ି ବସଲା ଆର୍ ହାବା ଜୋରରେ ଚଲଲା, ହଁ। ଶୁଖା ପତର ମାନେ ଢାକି ହେଲାଟା ଉଡ଼ିଗଲା ସଖା। ଉଡ଼ିଗଲା। ତ ଯେତେବେଲେ ସେହି ଶାର୍ଦ୍ଦୂଲ ଶବର ସେଇ ପତ୍ରକୁ ପକଉଛି, ପାଣିରେ ବର୍ଷାରେ ମିଶିଛେ। ହଁ, ହଁ। ଆଉ ଯେତେ ପକଉଛେ ଗୋ ମାଇ, ହଁ। ଶିବଲିଙ୍ଗଙ୍କର ତାଙ୍କର ସେନ ପଡୁଛି। ଆଚ୍ଛା, ଆଚ୍ଛା, ଆଚ୍ଛା। ଜାଣତରେ ହଉ ବା ଅଜାଣତରେ ହଉ, ହଁ, ହଁ, ହଁ। ସେମାନେ ଦେବଦେବଙ୍କର ଦେବ ମହାଦେବ ପୂଜା ପାଉଛନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଆହା, ଏହି ପରକାରେ ଦ୍ୱିତୀୟ ଯେ ପହର, ରାତ୍ର ତହିଁ ବିତି ଗଲା ଶୁଣ ସାଧୁ ନର। ପ୍ରଭାତ ସମୟ ହେବାକୁ କିଛି କାଳ, ଦେବଙ୍କର ଦେବ ସେହି କଲେ ଯେ ବିଚାର। ତ ଦେବଙ୍କର ଦେବ ବିଚାର କଲେ, ମୁଇଁ ତ ସବୁ ଶ୍ରୀକ୍ଷେତ୍ର ମନ୍ଦିର ମାନଙ୍କର ମୋର ପୂଜା ହଉଛେ ଆଜି ଶିବରାତ୍ରି। ଆଚ୍ଛା, ଆଚ୍ଛା। ହେଲେ ଯେଉଁ ଲିଙ୍ଗରୁ କେବେ ବି ମୁଁ ପୂଜା ପାଇନଥିଲି, ହଁ, ସେ ଲିଙ୍ଗରୁ ସେହି ଲିଙ୍ଗରୁ ଆଜି ମତେ ପୂଜା ମିଲୁଛି ବୋଇଲେ। ଆଚ୍ଛା, ଆଚ୍ଛା। ଆର୍ ଧନ୍ୟ ଧନ୍ୟ ହେଇଗଲେ ସେହି ଶାର୍ଦ୍ଦୂଳ ଶବରକୁ। ହଁ। ସାରା ଜୀବନ ଯାକ ପାପ କର୍ମ କରିଥିଲା ସଖା, ସେହି ଗୋଟେ ଦିନ ପୁଣ୍ୟ ଫଳ ପାଇଗଲା ଗୋ ମାଇ। ବୋଇଲେ ଭଗବାନଙ୍କର ଅଜାଣତରେ ପୂଜା ହେଇଯାଇଛି। ହଁ, ହଁ। ସେ ଦିନଟା ରାତ୍ରି ଥିଲା। ହଁ, ହଁ। ତ ଶିବରାତ୍ରିର ସେଇ ଦିନ ଠାରୁ ପାଳନ କଲା। ସେହି ଦିନ ଠାରୁ ଆସିଗଲେ। ଆର୍ କାଏଁ ସେ ଦୁନିଆଟା ଉଜଲଉଛେ ଗୋ? ତ ମାଇ ଗୋ, ଯଦି ଷ୍ଟୋରି କେ ଲାଇନ କେ ଆକାରେ ଯଦି ନେଇକରି ବୁଝାବ, ମୁଲୁ ମାଇଲେ ଜୀବ ସରି, ମୁଲୁ ମାଇଲେ ଜୀବ ସରି ଦେବଙ୍କ ସହିତ କିମ୍ପା କଲି। ଯଦି ଷ୍ଟୋରି ବୁଝେ ନାଇଁ ନେମି, ଅଳ୍ପ ଅଳ୍ପ କହିଦେମି, ଠିକ ଅଛି। ଗଛ ତଲରୁ ଯେତେବେଳେ ଶାର୍ଦ୍ଦୂଳ ଶବର ବସ୍ ଗାଡ଼ି ଥି ବି ପୁରୀ ଯାଏସି ଆର୍ ଟ୍ରେନ ଗାଡ଼ି ଥି ବି ପୁରୀ ଯାଏସି। ଟ୍ରେନ ଗାଡ଼ି ଥି ପୁରସି ନାଇଁ। ହଁ। ଶିବରାତ୍ରିର କଥା ଯେହେତୁ ବାପା ପଚରାଲେ 100 ଟଙ୍କା ଦେଇକି, ହଁ। ସେଥିଲାଗି ଲାଇନ ଆକାରେ ବୁଝେଇ କରି ନଉଛେ। ଯଦି ଷ୍ଟୋରି ନି କହବ ସଖା, କିଏ ବି ବୁଝି ନି ପାରେ। ଠିକ ଅଛେ, ଠିକ ଅଛେ। ହେଲା, ହେଲା। ତ ଯେତେବେଳେ ଶାର୍ଦ୍ଦୂଳ ଶବର ତଲକେ ଉଲି ଯାଇଛି, ଆଚ୍ଛା, ଆଚ୍ଛା। ବାଘ କିଛି ଦୂର ଯାଇକରି ଲୁଚିଛେ ସଖା। ହଁ। ତ ବାଘ ଯେତେବେଳେ ଯାଇକରି ଲୁଚିଛି, ହଁ। ତ କାଣା ହେଲା ଗଛ ଉପରେ ଲୁଚିଛି? ଆହା, ବ୍ୟାଘ୍ର କିଛି ସମୟ ଯେ ରହିଣ ରହିଲା, ଏ ସେ ଶାର୍ଦ୍ଦୂଳ ଶବର ବୃକ୍ଷରୁ ଉତିଲା। ବୃକ୍ଷରୁ ଉତୁରି ଦେଖ ସେହି ଯେ ଶବର, ବ୍ୟାଘ୍ର ଭାଗିଗଲା ବୋଲି କଲା ସେ ବିଚାର। ମାଇ ଗୋ, ବ୍ୟାଘ୍ର ଭାଗିଗଲା ନା ବୋଲିକରି ଯେତେବେଳେ ବୃକ୍ଷ ତଲୁ ଉତରି ଦେଲା, ଆଚ୍ଛା, ଆଚ୍ଛା, ଆଚ୍ଛା। କିଛି ସମୟ ପରେ ଯାଇକରି ବୃକ୍ଷ ତଲେ ଲୁକିଥିଲା ସେଇ ବାଘ ସଖା। ହଁ। ଆର୍ ସାଙ୍ଗେ ସାଙ୍ଗେ କାଣା ହେଲା? କାଣା ହେଲା? ଆହା, ବ୍ୟାଘ୍ର ଆସି ତାହାକୁ ଯେ ଭକ୍ଷଣ କରିଲା। ଆଗକୁ କହୁଅଛି ଶୁଣ ମାଇ ଭଲା। ଦେବଙ୍କର ଦେବ ସେହି କଲେ ଯେ ବିଚାର, ଉଦ୍ଧାରିବା ପାଇଁ ପ୍ରଭୁ ଗଲେ ତର। ତ ସଖା ହୋ, ଯେତେବେଲେ ବାଘଟା ଖାଇ ଦେଇଛି, ଦେବଙ୍କର ଦେବ ବିଚାର କଲେ, ହଁ। ଆଜି ଶିବରାତ୍ରି ମତେ ପୂଜା ପାଇଛି, ହଁ। ସେ କୋଟି ଜନ୍ମର ପୁଣ୍ୟ ଫଳ ପାଇଯାଇଛି ବୋଇଲେ। ହଁ। ଆଉ ଦେବଙ୍କର ଦେବ ଆସିକରି କାଁ ବୋଇଲେ? କାଁ ବୋଇଲେ? ବରଦାନ ଦେଲେ ଗୋ ମାଇ। ଶାର୍ଦ୍ଦୂଳ ଶବରଙ୍କୁ। ହଁ, ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆହାରେ ଶାର୍ଦ୍ଦୂଳ ଶର କେଡ଼େ ଯେ ଜ୍ଞାନ, ଜାଣତରେ ଅଜାଣତେ ପୂଜିଲୁଟି ପୁଣ। ସିଂହ ମୁଖା ନାମେ ଶିବ ଦୈତ୍ୟ ସଙ୍ଗେ ଥିବ, ଶିବଗଣ ଥାଇ ମଧ୍ୟ ପୂଜା ଯେ ପାଇବ। ତ ଦେବଙ୍କର ଦେବ ମହାଦେବ ଆସିକରି, ହଁ, ବରଦାନ ଦେଲେ, ଦେବଗଣଙ୍କର ସହିତ ରହିବ। ହଁ। ଆଉ ତୁମେ କୈଳାସ ଭୁବନରେ ସିଂହ ମୁଖା ନାମେ ଥିବ ବୋଲିକରି ବରଦାନ ଦେଇଥିଲେ ସଖା। ଆଚ୍ଛା। ଆହା, ମର୍ତ୍ତ୍ୟ ମଣ୍ଡଳେ ସେଦିନ ଶାର୍ଦ୍ଦୂଳ ଶବର ପ୍ରଥମରେ ଶିବରାତ୍ରି କଲିଥିଲେ ଜାଣ। ଶିବ ପୁରାଣରେ ଅଛି ଶୁଣ ସଜ୍ଞଜନ, ରସାନନ୍ଦ ଗୀତ ଲେଖେ କ୍ଷମା ବଳି ପୁଣ। ହଜାର ହଜାର ବର୍ଷ ଧରି କରି ସେମାନେ କାଣା କରୁଥିଲେ ସଖା? କାଣା କଲେ ଗୋ? ମୃଗ ମାରି ମାରି ପାପ କର୍ମ କରିଥିଲେ। ଆଚ୍ଛା, ଆଚ୍ଛା। ହେଲେ ଗୋଟିଏ ଦିନ ଶିବରାତ୍ରି ଦିନ ଅଜାଣତରେ ପୂଜା କରିଦେଲେ, ହଁ। ସେମାନେ ପୁଣ୍ୟ ଫଳ ପାଇଥିଲେ। ଶାର୍ଦ୍ଦୂଳ ଶବର ପ୍ରଥମରେ ମହିମଣ୍ଡଳରେ ସେମାନେ ଶିବରାତ୍ରି ମାନିଥିଲେ। ଆରମ୍ଭ କରିଥିଲେ। ହଁ, ହଁ। ଏଡ଼େ ବଡ଼ ଗୁପ୍ତ ରହସ୍ୟ କଥା ବୋଲି ଆମେ କେନ୍ତା ଜାଣମା? ସେ